ܒܫܡܐ ܕܒܒܐ ܒܪܘܢܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ ܐܡܝܢ. ܫܠܡܐ ܕܡܪܢ ܥܡ ܟܠܘܟܘܢ ܐܚܘܢܘ̈ܬܝ ܚܬܘ̈ܬܝ. ܒܫܦܩܬ ܕܡܪܢ ܝܫܘܥ ܡܫܝܚܐ، ܒܥܝܢ ܗܡܙܡܢ ܘܫܪܢ ܗܡܙܡܬܝ ܡܢ ܬܫܒܘܚܬܐ ܘܡܫܚܕܬܐ ܕܡܠܐܟ̈ܐ ܩܐ ܓܢܣܐ ܕܒܢܝ̈ܢܫܐ، ܒܗܘܝܬܐ ܕܡܪܢ ܝܫܘܥ ܡܫܝܚܐ، ܟܕ ܒܐܡܪܐ: ܬܫܒܘܚܬܐ ܠܐܠܗܐ ܒܡܪܘܡܐ، ܥܠ ܐܪܥܐ ܫܠܡܐ ܘܣܒܪܐ ܛܒܐ ܩܐ ܒܢܝ̈ܢܫܐ. ܐܗܐ ܝܗܘܐ ܬܫܒܘܚܬܐ ܘܡܫܚܕܬܐ ܕܡܠܐܟ̈ܐ ܩܐ ܓܢܣܐ ܕܒܢܝ̈ܢܫܐ ܘܩܐ ܥܠܡܐ ܕܝܢ، ܕܝܗܘܐ ܣܢܝܩܐ ܠܕܐܗܐ ܫܠܡܐ ܘܠܕܐܗܐ ܣܒܪܐ. ܘܦܪܝܫܐܝܬ ܡܢ ܕܗܝ ܥܕܢܐ ܕܐܕܡ ܚܛܐ ܠܗ ܘܢܦܠ ܠܗ ܓܘ ܚܛܝܬܐ، ܚܣܪ ܠܗ ܫܠܡܗ ܡܢ ܐܠܗܐ. ܒܘܬ ܗܕܟܐ ܗܘܐ ܣܢܝܩܐ ܠܕܐܗܐ ܫܠܡܐ ܘܐܗܐ ܣܒܪܐ. ܘܐܢܐ ܠܐ ܝܘܢ ܗܡܙܘܡܐ ܘܠܐ ܒܥܝܢ ܗܡܙܡܢ ܒܣ ܫܠܡܐ ܕܥܠܡܐ ܕܪܒܐ ܟܐ ܛܠܒܝ ܠܗ، ܒܣܒܒ ܦܠܫ̈ܐ، ܒܣܒܒ ܠܐ ܣܙܓܪܬܐ ܒܝܠ ܕܘܠܝܬ̈ܐ. ܐܗܐ ܫܠܡܐ ܕܝܠܗ ܒܢܝܐ ܠܚܕܟܡܐ مصالح، ܚܕܟܡܐ ܚܘܫܒܢܝ̈ܐ، ܕܝܠܗ ܙܒܘܢ ܘܕܟܐ ܢܦܠ ܒܢܦܠܬܐ ܕܐܢܐ مصالح ܘܚܘܫܒܢܝ̈ܐ. ܐܝܢܐ ܐܢܐ ܒܥܝܢ ܗܡܙܡܢ ܒܘܬ ܫܠܡܐ ܐܠܗܝܐ ܡܩܘܕܫܐ، ܕܝܠܗ ܥܠܠ ܡܢ ܟܠ ܨܠܡܢܬܐ، ܫܠܡܐ ܕܡܘܫܚܕ ܠܗܘܢ ܒܝܗ ܡܠܐܟ̈ܐ ܩܐ ܓܢܣܐ ܕܒܢܝ̈ܢܫܐ، ܫܠܡܐ ܒܝܠ ܐܠܗܐ ܘܒܪܢܫܐ، ܫܠܡܐ ܕܩܡ ܡܝܬܐ ܠܗ ܝܫܘܥ ܡܫܝܚܐ ܕܝܠܗ ܒܢܝܐ ܠܚܘܒܐ ܐܠܗܝܐ، ܫܠܡܐ ܫܪܝܪܐ ܕܠܝܬ ܒܝܗ ܠܝܒܐ ܘܕܠܝܬ ܒܝܗ ܫܩܠܬܐ ܕܦܬܐ، ܫܠܡܐ ܕܦܪܘܩܢ ܕܩܡ ܝܗܒܠ ܠܗ ܩܐ ܬܠܡܝ̈ܕܐ ܓܘ ܥܠܝܬܐ، ܐܝܟ ܕܒܐܡܪܐ ܝܠܗ ܓܘ ܐܘܢܓܠܝܘܢ ܕܝܘܚܢܢ ܩܦܠܐܘܢ ܕ14 ܘܓܪܓܐ ܕ27: ܫܠܡܐ ܒܫܒܩܐ ܝܘܢ ܠܟܣܠܘܟܘܢ، ܫܠܡܐ ܕܝܝ ܒܝܗܒܐ ܝܘܢ ܐܠܘܟܘܢ، ܠܐ ܕܐܟܝ ܕܝܗܒܠ ܥܠܡܐ ܐܢܐ ܒܝܗܒܐ ܝܘܢ ܐܠܘܟܘܢ. سلامي أترك لكم، سلامي أعطيكم، ليس كما يعطي العالم أعطيكم أنا. ܘܐܗܐ ܫܠܡܐ ܗܠ ܗܕܝܐ ܐܚܘܢܘ̈ܬܝ ܝܠܗ ܒܝܗܒܐ ܡܪܢ ܩܐ ܟܠܝܗܝ ܐܢܝ ܕܗܡܢܝ ܒܝܗ ܘܫܡܥܝ ܚܒܪܢܗ. ܘܐܗܐ ܡܙܒܘܛܐ ܝܠܗ ܩܐܠܢ ܓܘ ܪ̈ܗܘܡܝܐ ܩܦܠܐܘܢ ܕ5 ܘܓܪܓܐ ܕ1، ܟܕ ܒܐܡܪܐ: ܐܚܢܢ ܕܦܝܫܠܢ ܡܘܟܫܛܐ ܒܗܝܡܢܘܬܐ، ܐܝܬܠܢ ܫܠܡܐ ܥܡ ܐܠܗܐ ܒܡܪܢ ܝܫܘܥ ܡܫܝܚܐ. فنحن الذين تبررنا بالإيمان لنا سلام مع الله بربنا يسوع المسيح. ܒܘܬ ܗܕܟܐ ܐܚܘܢܘ̈ܬܝ، ܒܗܘܝܬܐ ܕܡܪܢ ܝܫܘܥ ܡܫܝܚܐ، ܩܐ ܓܗܐ ܩܕܡܝܬܐ ܒܫܪܝܐ ܝܠܗ ܫܠܡܐ ܥܠ ܐܪܥܐ، ܡܢ ܕܗܝ ܥܕܢܐ ܕܡܪܝܐ ܐܠܗܐ ܠܝܛܐ ܠܗ ܒܣܒܒ ܚܛܝܬܐ ܕܐܕܡ، ܐܝܡܢ ܕܐܡܝܪܗ ܡܪܝܐ ܩܐ ܐܕܡ: ܠܝܛܐ ܝܠܗ ܐܪܥܐ ܒܣܒܒܘܟ. ܐܝܢܐ ܫܘܒܚܐ ܠܫܡܐ ܕܡܪܝܐ ܐܚܘܢܘ̈ܬܝ، ܡܪܝܐ ܐܠܗܐ ܚܕܐ ܓܗܐ ܐܚܪܬܐ ܒܘܪܟܐ ܠܗ ܠܐܪܥܐ ܒܗܘܝܬܐ ܕܐܕܡ ܬܪܝܢܐ، ܝܫܘܥ ܡܫܝܚܐ، ܐܗܐ ܡܘܠܕܐ ܡܥܓܒܢܐ، ܕܝܠܗ ܡܘܠܕܐ ܕܦܨܚܘܬܐ، ܡܘܠܕܐ ܕܣܒܪܐ، ܕܗܝܒܝ. ܐܗܐ ܝܫܘܥ ܡܫܝܚܐ ܕܕܠܐ ܕܝܗ ܗܝܟ ܚܕ ܒܪܢܫܐ ܠܐ ܡܨܐ ܕܝܕܥ ܡܘܕܝ ܝܠܗ ܫܠܡܐ ܫܪܝܪܐ، ܣܒܒ ܐܚܟܝ ܝܫܘܥ ܡܫܝܚܐ ܗܘ ܝܠܗ ܫܠܡܐ ܫܪܝܪܐ، ܗܘ ܝܠܗ ܡܒܘܥܐ ܕܫܠܡܐ، ܗܘ ܝܠܗ ܪܫܐ ܕܫܠܡܐ. ܐܝܟ ܚܒܪܐ ܕܡܪܝܐ ܒܐܡܪܐ ܝܠܗ ܩܐܠܢ ܓܘ ܐܫܥܝܐ ܢܒܝܐ ܩܦܠܐܘܢ ܕ9 ܘܓܪܓܐ ܕ6، ܟܕ ܒܐܡܪܐ: ܣܒܒ ܕܝܠܐ ܦܝܫܠܗ ܝܠܝܕܐ ܐܠܢ، ܒܪܘܢܐ ܦܝܫܠܗ ܝܗܒܐ ܐܠܢ، ܘܒܬ ܗܘܐ ܚܘܟܡܐ ܥܠ ܪܘܫܗ، ܒܬ ܩܪܐ ܫܡܗ ܥܘܓܒܐ، ܡܪܐ ܪܐܝ، ܐܠܗܐ ܓܢܒܪܐ، ܒܒܐ ܕܐܒܕ، ܪܫܐ ܕܫܠܡܐ. لأنه يولد لنا ولد ونعطى ابنا، وتكون الرياسة على كتفه، ويدعى اسمه عجيبا مشيرا، إلها قديرا، أبا أبديا، رئيس السلام. ܒܘܬ ܗܕܟܐ ܐܚܘܢܘ̈ܬܝ، ܡܪܢ ܝܫܘܥ ܡܫܝܚܐ ܠܐ ܝܠܗ ܐܚܟܝ ܫܠܡܐ ܫܪܐ ܠܗ ܥܠ ܐܪܥܐ، ܐܝܢܐ ܝܠܗ ܪܫܐ ܕܫܠܡܐ، ܘܝܠܗ ܦܨܚܘܬܐ، ܝܠܗ ܦܨܚܐ ܪܒܐ ܕܡܘܫܚܕ ܠܗ ܒܝܗ ܡܠܐܟܐ ܩܐ ܪܥܝܐ، ܟܕ ܒܐܡܪܐ ܓܘ ܠܘܩܐ ܩܦܠܐܘܢ 2 ܘܓܪܓܐ ܕ10: ܠܐ ܙܕܥܝܬܘܢ، ܗܐ ܐܢܐ ܡܫܚܘܕܘܟܘܢ ܒܚܕܘܬܐ ܓܘܪܬܐ ܕܒܬ ܗܘܝܐ ܩܐ ܟܠܗ ܛܝܦܐ. ܕܗܘܐ ܠܗ ܩܐܠܘܟܘܢ ܐܕܝܘܡ ܓܘ ܡܕܝܢܬܐ ܕܕܘܝܕ ܦܪܘܩܐ ܕܝܠܗ ܡܫܝܚܐ ܡܪܝܐ. ܐܗܐ ܝܫܘܥ ܐܚܘܢܘ̈ܬܝ ܝܠܗ ܗܘ ܦܨܚܐ ܓܘܪܐ، ܝܠܗ ܗܘ ܐܬܐ ܠܗ ܩܕ ܦܪܩ ܠܢ ܘܩܕ ܒܪܒܙ ܟܠ ܚܫܐ ܘܟܠ ܙܕܘܥܬܐ، ܘܩܕ ܙܪܥ ܒܫܘܦܗ ܚܕܘܬܐ، ܘܝܗܒܠ ܠܢ ܗܝܒܝ ܓܘ ܚܝܘܬܢ ܘܓܘ ܥܠܡܐ ܕܝܢ. ܘܩܐ ܗܕܟܐ ܒܐܡܪܐ ܝܘܢ ܩܐ ܟܠ ܚܕ ܕܝܠܗ، ܩܐ ܟܠ ܚܕ ܡܣܟܢܐ ܒܪܘܚܐ، ܩܐ ܟܠ ܚܫܢܐ، ܩܐ ܟܠ ܡܪܝܥܐ، ܝܢ ܩܐ ܟܠ ܪܓܫܐ ܝܠܗ ܓܢܗ ܙܠܝܡܐ، ܘܩܐ ܕܐܢܝ ܕܝܠܗ ܬܒܝܪܐ ܒܠܒܐ، ܘܩܐ ܕܐܢܝ ܕܚܣܪ ܠܗܘܢ ܚܕ ܐܢܫܐ ܥܙܝܙܐ ܫܘܢܐ ܠܗ ܡܐܟܐ ܡܢ ܕܐܗܐ ܥܠܡܐ، ܘܩܐ ܟܠܝܗܝ ܐܢܝ ܕܠܝܬ ܠܗܘܢ ܣܒܪܐ ܐܚܪܢܐ ܦܝܫܐ ܓܘ ܕܐܗܐ ܥܠܡܐ، ܘܕܥܝܩ ܠܗ ܥܠܝܗܝ ܐܗܐ ܥܠܡܐ، ܒܐܡܪܐ ܝܘܢ ܩܐܠܗ، ܬܚܡܢ ܐܚܘܢܝ، ܚܬܝ، ܒܡܫܚܕܬܐ ܕܫܡܝܐ ܩܐܠܘܟ ܘܩܐ ܟܠܢ، ܒܕܐܗܐ ܡܘܠܕܐ ܕܝܫܘܥ ܡܫܝܚܐ، ܕܝܠܗ ܡܘܠܕܐ ܕܚܕܘܬܐ ܘܦܨܝܚܘܬܐ، ܕܐܬܐ ܠܗ ܩܐ ܥܠܡܐ، ܕܩܕ ܦܪܩ ܠܟܠ ܚܕ ܐܢܫܐ ܚܛܝܐ، ܗܘ ܩܕܡܝܐ ܐܢܐ ܕܝܘܢ ܗܡܙܘܡܐ، ܕܗܘ ܐܚܟܝ ܡܨܐ ܕܝܗܒܠ ܠܢ ܫܠܡܐ ܘܫܝܢܐ ܘܗܝܒܝ ܘܚܕܘܬܐ ܘܦܨܝܚܘܬܐ ܫܪܝܪܬܐ. ܣܒܒ ܗܘ ܐܡܝܪܗ ܐܚܘܢܘ̈ܬܝ، ܓܘ ܠܘܩܐ ܩܦܠܐܘܢ ܕ4 ܘܓܪܓܐ ܕ18 ܐܡܝܪܗ، ܪܘܚܐ ܕܡܪܝܐ ܝܠܗ ܥܠܝ، ܩܡ ܡܫܚ ܠܝ ܩܕ ܡܫܚܕܢ ܩܐ ܐܢܫ̈ܐ ܡܣܟܢ̈ܐ، ܩܡ ܫܕܪ ܠܝ ܩܕ ܒܣܡܢ ܩܐ ܕܐܢܝ ܕܬܒܝܪܐ ܝܠܗ ܠܒܝܗܝ، ܩܕ ܡܟܪܙܢ ܚܐܪܘܬܐ ܩܐ ܕܐܢܝ ܝܚܣܝܪ̈ܐ، ܘܚܐܪܘܬܐ ܩܐ ܕܐܢܝ ܕܝܢܐ ܡܘܠܝܨ̈ܐ. ܒܐܡܪܐ: روح الرب علي لأنه مسحني لأبشر للمساكين، أرسلني لأشفي منكسري القلوب، لأنادي للمأسورين بالإطلاق، وللعمى بالبصر، وأرسل المنسحقين في الحرية. ܒܘܬ ܗܕܟܐ ܐܚܘܢܘ̈ܬܝ، ܚܘܫ ܬܚܡܢܚ ܒܕܐܗܐ ܡܢܕܝ ܕܗܘܐ ܠܗ، ܐܗܐ ܡܢܕܝ ܡܥܓܒܢܐ ܒܗܘܝܬܐ ܕܡܪܢ ܝܫܘܥ ܡܫܝܚܐ ܒܕܐܗܐ ܐܘܪܚܐ ܓܘ ܥܠܡܐ ܕܝܢ. ܣܒܒ ܐܢܐ ܦܪܨܘܦܐܝܬ ܐܚܘܢܘ̈ܬܝ، ܗܘ ܡܢܕܝ ܒܘܫ ܡܢܕܝ ܕܟܐ ܥܒܕ ܟܐܪ ܐܠܝ، ܐܝܟ ܦܪܨܘܦܐ، ܐܝܟ ܡܗܘܡܢܐ ܒܝܫܘܥ ܡܫܝܚܐ، ܒܩܨܬ ܕܡܘܠܕܐ، ܝܠܗ ܓܘ ܐܘܢܓܠܝܘܢ ܕܠܘܩܐ، ܩܦܠܐܘܢ 2 ܘܓܪܓܐ ܕ7، ܐܝܡܢ ܒܐܡܪܐ ܝܠܗ ܒܘܬ ܡܪܬܝ ܡܪܝܡ، ܡܗܘܐ ܠܗ ܒܪܘܢܗ ܒܘܟܪܐ، ܘܩܡ ܟܪܡܚܐ ܠܗ ܘܩܡ ܡܬܒܐ ܠܗ ܓܘ ܐܘܪܝܐ، ܣܒܒ ܠܝܬ ܗܘܐ ܠܢ ܕܘܟܬܐ ܓܘ ܒܝܬ ܡܫܪܝܐ. فولدت ابنها البكر وقمطته وأضجعته في المذود إذ لم يكن لهما موضع. ܓܫܡܢ ܘܬܚܡܢ ܝܐ ܐܚܘܢܝ ܚܬܝ، ܩܕ ܒܪܝܢܐ ܕܫܡܝܐ ܘܕܐܪܥܐ، ܕܝܠܗ ܒܪܝܐ ܟܠ ܡܢܕܝ ܕܟܐ ܚܙܚ ܠܗ ܘܠܐ ܚܙܚ ܠܗ، ܘܕܟܬܒܐ ܩܕܝܫܐ ܒܐܡܪܐ ܝܠܗ ܒܘܬ ܕܝܗ، ܣܒܒ ܒܝܗ ܦܝܫܠܗ ܒܪܝܐ ܟܠ ܡܢܕܝ ܕܒܫܡܝܐ ܘܒܐܪܥܐ، ܕܦܝܫܠܗ ܚܙܝܐ ܘܕܠܐ ܦܝܫܠܗ ܚܙܝܐ، ܐܢ ܬܪ̈ܘܢܘܣܐ، عروش، ܘܐܢ ܡܪ̈ܘܬܐ، سيادات، ܘܐܢ ܐܪܟܘܣ، رياسات، ܘܐܢ ܫܘܠܛܢ̈ܐ، سلاطين، ܟܠ ܡܢܕܝ ܒܐܝܕܗ ܘܐܠܗ ܦܝܫܠܗܘܢ ܒܪܝܐ. ܐܝܢܐ ܥܡ ܕܐܗܐ ܡܫܝܚܐ ܒܗܘܝܐ ܝܠܗ ܓܘ ܕܐܗܐ ܐܘܪܚܐ، ܘܠܐ ܝܠܗ ܡܫܟܘܚܐ ܩܐ ܓܢܗ ܚܕ ܒܝܬ ܡܫܪܝܐ ܩܕ ܦܐܫ ܗܘܝܐ ܓܘܗ. ܘܟܬܒܐ ܩܕܝܫܐ ܗܪ ܗܕܟ ܒܐܡܪܐ ܝܠܗ ܒܘܬ ܕܝܗ. ܓܘ ܛܝܡܬܐܘܣ ܩܕܡܝܬܐ ܩܦܠܐܘܢ 3 ܓܪܓܐ ܕ6، ܒܬܪܘܨܘܬܐ ܓܘܪܐ ܝܠܗ ܐܗܐ ܪܙܐ ܕܕܚܠܬ ܕܐܠܗܐ، ܕܦܝܫܠܗ ܓܠܝܐ ܐܠܗܐ ܒܒܣܪܐ. بالإجماع عظيم هو سر التقوى، الله ظهر في الجسد. ܒܘܬ ܗܕܟܐ ܐܚܘܢܘ̈ܬܝ، ܐܠܗܐ ܦܝܫܠܗ ܚܙܝܐ ܒܦܪܨܘܦܐ ܕܡܪܢ ܝܫܘܥ ܡܫܝܚܐ. ܥܡ ܟܠ ܐܗܐ، ܘܟܕ ܐܠܗܐ ܝܫܘܥ ܡܫܝܚܐ ܝܠܗ ܐܠܗܐ كامل ܘܒܪܢܫܐ كامل، ܐܝܢܐ ܥܡ ܕܐܗܐ ܝܫܘܥ ܡܫܝܚܐ ܐܚܘܢܘ̈ܬܝ ܠܐ ܚܙܐ ܠܗ ܩܐ ܓܢܗ ܕܘܟܬܐ ܐܝܡܢ ܐܬܐ ܠܗ، ܣܒܒ ܩܫܝܘܬܐ ܕܠܒܐ ܕܒܪܢܫܐ ܘܣܒܒ ܚܫܟܐ ܕܠܒܐ ܕܒܪܢܫܐ. ܒܘܬ ܗܕܟܐ ܡܪܢ ܦܝܫܠܗ ܗܘܝܐ ܓܘ ܐܘܪܝܐ، ܕܝܠܗ ܗܝ ܕܘܟܬܐ ܒܘܫ ܫܚܬܢܬܐ ܘܒܘܫ ܟܘܦܬܐ ܕܚܕ ܒܪܢܫܐ ܡܨܐ ܬܚܡܢ ܒܝܗ. ܗܘܐ ܠܗ ܓܘ ܕܐܗܐ ܕܘܟܬܐ ܒܣܒܒ ܕܝܢ، ܗܘܐ ܠܗ فقيرا ܒܣܒܒ ܕܝܢ، ܩܕ ܦܪܩ ܗܘܐ ܠܢ. ܘܟܬܒܐ ܩܕܝܫܐ ܒܐܡܪܐ ܝܠܗ، ܒܝܕܥܝܐ ܝܬܘܢ ܛܝܒܘܬܐ ܕܡܪܢ ܝܫܘܥ ܡܫܝܚܐ، ܕܒܘܬ ܚܛܪ ܕܝܘܟܘܢ ܗܘܐ ܠܗ فقيرا، ܘܟܕ ܗܘ ܝܗܘܐ ܕܘܠܬܡܢܕ، ܩܕ ܐܚܬܘܢ ܗܘܝܬܘܢ ܕܘܠܬܡܢܕ̈ܐ ܒفقيروته. فإنكم تعرفون نعمة ربنا يسوع المسيح، إنه من أجلكم افتقر وهو غني، لكي تستغنوا أنتم بفقره. ܘܐܟܐ ܪܒܐ ܬܚܡܢܚ ܐܚܘܢܘ̈ܬܝ، ܠܐ ܝܠܗ ܒܐܡܪܐ ܡܪܢ ܝܫܘܥ ܡܫܝܚܐ ܗܘܐ ܠܗ فقيرا ܒܬܪ ܕܝܗܘܐ ܙܢܓܝܢܐ، ܐܝܢܐ ܒܐܡܪܐ ܝܠܗ ܗܘܐ ܠܗ فقيرا ܘܟܕ ܗܘ ܙܢܓܝܢܐ. ܕܐܟܝ؟ ܝܥܢܝ ܡܥܢܝܐ ܩܕ ܡܪܢ ܝܫܘܥ ܡܫܝܚܐ ܐܝܡܢ ܕܝܗܘܐ ܓܘܫܡܢܐ ܐܝܟ ܚܕ ܒܪܢܫܐ، ܗܘܐ ܠܗ فقيرا ܒܒܪܢܫܘܬܗ. ܐܝܢܐ ܗܪ ܒܕܗܝ ܥܕܢܐ ܡܪܢ ܝܫܘܥ ܡܫܝܚܐ ܝܗܘܐ ܙܢܓܝܢܐ، ܣܒܒ ܐܠܗܘܬܗ ܝܗܘܐ ܡܠܝܬܐ ܫܡܝܐ ܘܐܪܥܐ. ܐܠܗܘܬܗ ܐܝܟ ܚܕ ܐܠܗܐ، ܒܪܘܝܐ ܕܟܠ، ܟܠ ܡܢܕܝ ܕܝܠܗ ܕܝܗ ܝܗܘܐ ܡܠܝܬܐ ܡܢܗ ܫܡܝܐ ܘܐܪܥܐ. ܘܟܕ ܗܘ ܝܗܘܐ فقير ܗܪ ܒܕܗܝ ܥܕܢܐ ܓܘܫܡܢܐ ܐܟܐ ܥܠ ܐܪܥܐ. ܒܘܬ ܗܕܟܐ ܐܚܘܢܘ̈ܬܝ، ܡܫܝܚܐ ܗܘܐ ܠܗ فقير ܒܐܢܫܘܬܗ ܠܚܕ ܕܪܓܐ، ܒܐܡܪܐ ܝܠܗ ܚܕ ܓܗܐ، ܒܐܡܪܐ ܝܠܗ ܩܐ ܛܠܐ ܐܝܬܠܗܘܢ ܒܙܙ̈ܐ، ܘܛܝܪ̈ܐ ܕܫܡܝܐ ܐܝܬܠܗܘܢ ܕܘܟܢ̈ܐ ܕܫܪܝܬܐ، ܐܝܢܐ ܒܪܘܢܐ ܕܐܢܫܐ ܠܝܬ ܠܗ ܚܕ ܕܘܟܬܐ ܕܣܢܕ ܪܫܗ ܥܠܗ. ܘܐܟܐ ܚܕ ܡܠܦܢܐ، ܚܕ ܗܡܙܡܬܐ ܒܣܡܬܐ ܒܐܡܪܐ ܝܠܗ، ܘܨܘܦܐ ܝܠܗ ܐܗܐ ܡܢܕܝ ܒܐܡܪܐ ܡܪܢ ܝܫܘܥ ܡܫܝܚܐ ܗܘܐ ܠܗ ܓܘ، ܫܘܪܐ ܠܗ ܓܘ ܐܘܪܝܐ، ܝܥܢܝ ܗܘܐ ܠܗ ܓܘ ܐܘܪܝܐ، ܘܦܪܩ ܠܗ ܚܝܘܬܗ ܠܨܠܝܒܐ، ܘܒܝܠ ܐܘܪܝܐ ܘܨܠܝܒܐ ܐܗܐ ܥܕܢܐ ܟܠܗ ܠܝܬ ܗܘܐ ܠܗ ܚܕ ܕܘܟܬܐ ܩܕ ܪܫܗ ܣܢܕ ܗܘܐ ܥܠܗ. ܒܘܬ ܗܕܟܐ ܐܚܘܢܘ̈ܬܝ، ܡܫܝܚܐ ܗܘܐ ܠܗ ܓܘ ܐܘܪܝܐ، ܣܒܒ ܠܐ ܚܙܐ ܠܗ ܕܘܟܬܐ ܩܐܠܗ ܒܝܠ ܓܢܣܐ ܕܒܢܝ̈ܢܫܐ، ܠܐ ܓܘ ܚܕ ܒܝܬܐ، ܠܐ ܓܘ ܚܕ ܗܘܬܝܠ، ܠܐ ܓܘ ܚܕ خان ܐܡܪܚ ܠܗ، ܒܝܬ ܡܫܪܝܐ، ܕܗܡܙܘܡܐ ܝܠܗ ܒܣ ܟܬܒܐ ܩܕܝܫܐ، ܒܐܡܪܐ ܝܠܗ ܠܝܬ ܗܘܐ ܕܘܟܬܐ ܓܘ ܒܝܬ ܡܫܪܝܐ. ܐܗܐ خان ܕܝܗܘܐ ܗܘ ܡܢܕܝ ܒܘܫ ܦܫܝܛܐ، ܡܪܗ ܠܐ ܝܠܗ ܒܝܗܒܐ ܩܐ ܝܫܘܥ، ܩܐ ܡܪܬܝ ܡܪܝܡ، ܡܪܝ ܝܘܣܦ ܕܘܟܬܐ ܩܕ ܫܪܝ ܘܩܕ ܦܐܫ ܗܘܐ ܒܪܝܐ ܬܡܐ ܝܫܘܥ. ܘܐܗܐ ܐܢܫܐ ܒܚܣܪܐ ܝܠܗ، ܘܟܠ ܚܕ ܕܠܐ ܩܡ ܩܒܠ ܠܗ ܩܐ ܝܫܘܥ ܡܫܝܚܐ ܓܘ ܕܗܝ ܥܕܢܐ، ܝܠܗ ܒܚܣܪܐ ܐܗܐ ܚܕܘܬܐ، ܐܗܐ ܦܨܚܐ، ܐܗܐ ܣܒܪܐ، ܐܗܐ ܫܠܡܐ ܓܘ ܚܝܘܬܗ. ܘܟܡܐ ܡܢܢ ܐܕܝܘܡ ܝܘܡܐ ܐܚܘܢܘ̈ܬܝ ܝܘܚ ܕܡܝܐ ܠܕܐܢܝ ܐܢܫ̈ܐ ܕܠܐ ܩܘܒܠ ܠܗܘܢ ܝܫܘܥ ܡܫܝܚܐ. ܐܝܬܢ ܪܒܐ ܡܢܢ ܐܚܘܢܘ̈ܬܝ، ܐܘܦ ܗܕܝܐ ܝܘܚ ܒܚܣܪܐ ܠܐܗܐ ܦܘܪܣܬ، ܐܝܡܢ ܕܠܐ ܝܠܗ ܡܪܢ ܝܫܘܥ ܒܚܝܐ ܓܘ ܠܒܢ، ܐܝܡܢ ܕܝܘܚ ܒܚܝܐ ܝܥܢܝ ܒܩܪܝܪܘܬܐ، ܐܝܡܢ ܕܐܚ ܒܚܝܐ ܐܚܟܝ ܒܫܡܐ ܡܫܝܚܝܐ، ܘܠܐ ܩܒܠܐ ܝܫܘܥ ܡܫܝܚܐ ܓܘ ܠܒܢ، ܣܒܒ ܒܠܟܬܢ ܓܘ ܕܐܗܐ ܥܠܡܐ، ܒܠܟܬܢ ܘܚܠܬܐ ܕܚܡ ܘܚܘܒܢ ܩܐ ܡܢܕܝܢ̈ܐ ܕܥܠܡܐ، ܡܢ ܫܗܘܬܐ ܕܦܓܪܐ ܘܫܗܘܬܐ ܕܥܝܢܐ، ܘܫܘܗܪܐ ܣܦܝܩܐ ܕܚܝܘܬܐ. ܒܐܡܪܐ ܝܠܗ شهوة الجسد وشهوة العين وتعظم المعيشة، ܓܘ ܩܪܚ ܠܗ ܓܘ ܝܘܚܢܢ ܩܕܡܝܬܐ ܩܦܠܐܘܢ ܕ2. ܪܒܐ ܡܢܢ ܫܒܩ ܠܗܘܢ ܐܚܘܢܘ̈ܬܝ ܩܕ ܐܢܐ ܡܢܕܝܢ̈ܐ ܕܥܠܡܐ ܘܕܗܘܝ ܗܘ ܡܢܕܝ ܩܕܡܝܐ ܘܚܪܬܐ ܒܐܬܝܐ ܝܠܗ ܡܫܝܚܐ. ܐܝܢܐ ܐܝ ܓܪܓ ܗܘܝܐ ܗܦܟܬ ܐܚܘܢܘ̈ܬܝ، بالعكس، ܡܫܝܚܐ ܓܪܓ ܗܘܐ ܗܘ ܡܢܕܝ ܩܕܡܝܐ ܓܘ ܚܝܢ، ܣܒܒ ܗܘ ܝܠܗ ܟܠ ܒܟܠ، ܗܘ ܝܠܗ ܚܕܘܬܐ، ܗܘ ܝܠܗ ܣܒܪܐ، ܗܘ ܝܠܗ ܫܠܡܐ ܕܝܢ، ܗܘ ܝܠܗ ܚܝ̈ܐ ܕܝܢ ܐܚܘܢܘ̈ܬܝ. ܒܘܬ ܗܕܟܐ ܚܘܫ ܟܕ ܐܚܢܢ ܩܪܒܘܢܐ ܝܘܚ ܠܥܐܕܐ ܕܡܘܠܕܐ ܕܡܪܢ ܝܫܘܥ ܡܫܝܚܐ، ܚܘܫ ܣܙܓܪܚ ܓܢܢ ܒܘܬ ܚܛܪ ܩܕ ܡܫܝܚܐ ܗܘܐ ܠܗ ܫܘܦܐ ܓܘ ܚܝܘܬܢ، ܓܘ ܠܒܢ، ܓܘ ܬܚܡܢܝܬܢ، ܓܘ ܐܣܘܪܢ. ܣܒܒ ܗܘ ܐܬܐ ܠܗ ܩܕ ܝܗܒܠ ܠܢ ܚܝ̈ܐ ܐܚܘܢܘ̈ܬܝ. ܐܝܟ ܕܓܘ ܝܘܚܢܢ ܩܦܠܐܘܢ ܕ10 ܘܓܪܓܐ ܕ10 ܒܐܡܪܐ ܝܠܗ، ܐܢܐ ܐܬܐ ܠܝ ܩܕ ܗܘܐ ܠܗܘܢ ܚܝ̈ܐ، ܘܚܝ̈ܐ ܒܟܡܝܠܘܬܐ ܗܘܐ ܠܗܘܢ. أما أنا فقد أتيت لتكون لهم حياة ويكون لهم الأفضل. ܒܘܬ ܗܕܟܐ ܐܚܘܢܘ̈ܬܝ ܫܒܘܩ ܨܠܚ ܒܐܡܪܐ ܝܐ ܡܪܝܐ ܗܝܪܢ، ܩܕ ܐܢܬ ܗܘܬ ܗܘ ܡܢܕܝ ܩܕܡܝܐ ܓܘ ܚܝܘܬܢ، ܩܕ ܐܢܬ ܗܘܬ ܓܘ ܟܠ ܫܘܦܐ ܡܢ ܚܝܘܬܢ، ܩܕ ܒܗܪܢܬ ܠܗ ܒܒܗܪܘܟ، ܣܒܒ ܐܢܬ ܝܘܬ ܒܗܪܐ ܕܥܠܡܐ ܐܝܟ ܕܐܡܝܪܘܟ، ܐܢܐ ܝܘܢ ܒܗܪܐ ܕܥܠܡܐ، ܡܢ ܕܐܬܐ ܒܬܪܝ ܠܐ ܓܘܓ ܒܚܫܟܐ، ܐܝܢܐ ܒܬ ܗܘܐ ܠܗ ܒܗܪܐ ܕܚܝܘܬܐ. ܚܘܫ ܛܠܒܚ ܓܘ ܕܐܗܐ ܥܕܢܐ ܕܡܘܠܕܐ، ܐܗܐ ܒܗܪܐ ܓܘ ܚܝܘܬܢ، ܩܕ ܚܙܚ ܠܗ ܟܠ ܡܢܕܝ ܒܫܪܝܪܘܬܐ، ܘܐܡܪܚ ܝܐ ܡܪܝܐ، ܐܢܬ ܝܘܬ ܐܗܐ ܒܗܪܐ، ܐܢܬ ܝܘܬ ܐܗܐ ܫܠܡܐ، ܐܢܬ ܝܘܬ ܐܗܐ ܣܒܪܐ ܝܚܝܕܝܐ ܓܘ ܕܐܗܐ ܥܠܡܐ ܕܝܠܗ ܫܓܝܫܐ ܘܟܟܝܚܐ. ܝܐ ܪܒ، ܦܬܘܚ ܐܢܬ ܥܝܢܘ̈ܬܐ، ܝܢ ܥܝܢ̈ܐ ܕܟܠ ܚܕ ܐܢܫܐ، ܩܕ ܚܙܝ ܒܗܪܘܟ ܘܓܘܓܝ ܐܝܟ ܪܙܝܘܟ، ܘܩܕ ܫܪܐ ܫܠܡܐ ܓܘ ܕܐܗܐ ܥܠܡܐ ܡܢ ܕܘܙ. ܒܚܪܬܐ ܒܥܝܢ ܐܡܪܢ ܐܚܘܢܘ̈ܬܝ ܠܟܠ ܚܕ ܐܢܫܐ ܕܠܝܬ ܠܗ ܐܣܘܪܐ ܫܪܝܪܐ ܒܡܪܢ ܝܫܘܥ ܡܫܝܚܐ، ܝܢ ܝܠܗ ܒܚܝܐ ܒܩܪܝܪܘܬܐ، ܝܢ ܐܚܟܝ ܒܫܡܐ، ܝܢ ܝܠܗ ܒܚܕܪܐ ܒܬܪ ܫܪܪܐ ܘܒܝܕܥ ܫܪܪܐ ܘܬܦܩ ܒܫܪܪܐ، ܫܒܘܩ ܨܪܚ ܡܐܟ ܕܨܪܚ ܠܗ ܒܪܛܝܡܝ، ܒܪܛܝܡܐܘܣ، ܣܡܝܐ، ܟܕ ܝܗܘܐ ܝܬܝܒܐ ܥܠ ܐܘܪܚܐ، ܘܐܝܡܢ ܕܡܪܢ ܝܫܘܥ ܡܫܝܚܐ ܒܥܒܪܐ ܝܠܗ ܡܢ ܬܡܐ ܒܨܪܚܐ ܝܠܗ، ܣܒܒ ܒܥܝ ܬܦܩ ܗܘܐ ܒܡܪܢ ܝܫܘܥ ܡܫܝܚܐ. ܐܝܢܐ ܐܢܫ̈ܐ ܝܠܗ ܡܫܬܘܩܗ، ܐܝܢܐ ܗܘ ܒܘܫ ܝܠܗ ܡܙܝܘܕܐ ܩܕ ܘܒܨܪܚܐ ܩܕ ܬܦܩ ܒܡܪܢ ܝܫܘܥ ܡܫܝܚܐ. ܘܡܪܢ ܝܫܘܥ ܡܫܝܚܐ ܩܡ ܫܡܥ ܠܗ ܘܩܡ ܒܣܡ ܠܗ ܘܦܬܚ ܠܗܘܢ ܥܝܢ̈ܐ. ܚܘܫ ܗܘܚ ܡܩܘܘܝܐ ܘمصرين ܒܗܝܡܢܘܬܐ، ܘܒܛܠܒܐ ܘܡܩܘܚܐ ܒܬܪ ܡܪܢ ܘܒܩܪܝܐ ܓܘ ܚܝܘܬܢ، ܐܝܟ ܕܒܪܛܝܡܝ ܥܒܕ ܠܗ، ܘܠܐ ܫܒܩܚ ܗܝܟ ܚܕ ܡܢܕܝ ܩܕ ܬܪܩܠ ܠܢ، ܝܢ ܩܕ ܥܪܩܠ ܠܢ، ܝܢ ܩܕ ܡܟܠܐ ܠܢ ܡܢ ܩܕ ܬܦܩܚ ܒܡܪܢ. ܣܒܒ ܡܪܢ already ܗܘ ܝܠܗ ܬܩܬܘܩܐ ܠܬܪܥܐ ܕܠܒܢ، ܐܝܟ ܕܓܘ ܣܦܪܐ ܕܚܙܘܐ ܩܦܠܐܘܢ 3 ܓܪܓܐ ܕ20 ܒܐܡܪܐ ܝܠܗ: ܗܐ ܐܢܐ ܝܘܢ ܟܠܝܐ ܥܠ ܬܪܥܐ ܬܩܬܘܩܐ، ܐܢ ܚܕ ܫܡܥ ܩܠܝ ܘܦܬܚ ܬܪܥܐ، ܗܝ ܥܕܢܐ ܒܬ ܥܒܪܢ، ܒܬ ܐܟܠܢ ܚܪܡܫܐ ܥܡܗ ܘܗܘ ܥܡܝ. ها أنا ذا واقف على الباب أقرع، إن سمع أحد صوتي وفتح الباب أدخل وأتعشى معه وهو معي. ܒܘܬ ܗܕܟܐ ܐܚܘܢܘ̈ܬܝ، ܫܒܘܩ ܣܙܓܪܚ ܓܢܢ ܩܕ ܗܘܐ ܩܐ ܡܪܢ ܝܫܘܥ ܡܫܝܚܐ ܫܘܦܐ ܕܗܘܐ ܓܘ ܠܒܢ، ܩܕ ܒܗܪܢ ܚܝܘܬܢ ܘܡܠܟ ܥܠܗ. ܗܝ ܥܕܢܐ ܒܬ ܗܘܝܐ ܩܐܠܢ ܚܕܘܬܐ ܓܘܪܬܐ، ܘܗܝ ܥܕܢܐ ܒܬ ܙܝܚܚ ܡܘܠܕܐ ܕܡܪܢ ܝܫܘܥ ܡܫܝܚܐ، ܠܐ ܐܝܟ ܚܕ ܓܕܫܐ ܬܫܥܝܬܢܝܐ ܥܒܪܢܐ، ܝܥܢܝ حدث تاريخي عابر، ܡܐܟ ܕܪܒܐ ܐܢܫ̈ܐ ܓܘ ܥܠܡܐ ܝܢܐ ܒܥܒܕܐ. ܐܝܢܐ ܗܝ ܥܕܢܐ ܒܬ ܙܝܚܚ ܙܘܝܚܐ ܒܗܘܝܬܐ ܕܡܪܢ ܓܘ ܠܒܢ، ܘܗܝ ܥܕܢܐ ܒܬ ܗܘܐ ܠܢ ܚܕܘܬܐ ܓܘܪܬܐ، ܣܒܒ ܡܪܢ ܒܬ ܦܨܚ ܒܝܢ ܘܐܚܢܢ ܒܝܗ. ܒܚܘܬܡܐ ܐܚܘܢܘ̈ܬܝ، ܒܛܠܒܐ ܝܘܢ ܡܢ ܡܪܢ ܝܫܘܥ ܡܫܝܚܐ ܩܕ ܡܫܪܐ ܠܕܐܗܐ ܡܘܠܕܗ ܘܓܘ ܕܐܗܐ ܫܢܬܐ ܚܕܬܐ ܕܗܘܝܐ ܚܕܘܬܐ ܘܦܨܝܚܘܬܐ ܘܫܠܡܐ ܘܛܝܒܘܬܐ ܘܦܘܪܩܢܐ ܩܐ ܟܠܗ ܓܢܣܐ ܕܒܢܝ̈ܢܫܐ ܘܩܐ ܟܠܘܟܘܢ ܝܐ ܐܚܘܢܘ̈ܬܝ. ܫܦܩܬ ܕܡܪܢ ܝܫܘܥ ܡܫܝܚܐ ܗܘܝܐ ܥܡ ܟܠܢ. ܐܡܝܢ. ܨܠܘ ܒܘܬ ܕܝܝ، ܐܢܐ ܚܛܝܐ. ܫܡܫܐ ܪܘܡܝܠ ܣܘܪܐ.